ଜୁହାର ସାଙ୍ଗମାନେ, ଇଟା ସକାଳୁ ସକାଳୁ ସବୁ କାମ୍ ଧାମ୍ ସାରିକରି, ବାବୁକେ ସ୍କୁଲ ପଠେଇକରି ଗଧା ବଧା ସାରି ସାଇଲିନ। ଆର୍ ଇଟା ପୂଜା କରବାର୍ ଲାଗି ପଲେଇ ଆସ୍ଲି। ପୂଜା ଟିକେ ନାଇଁ କଲେ ତ ଭଲ୍ ନାଇଁ ଲାଗେ, ସେଥିର୍ଲାଗି ମତେ ପୂଜା କରବାର୍ ଲାଗି 9 ବାଜିଯାଏସି। ତାପରେ ଇଟା ପଲେଇ ଆସ୍ଲି ଉପରକେ କପଡ଼ା ସୁଖାବାର୍ ଲାଗି। ଦେଖିଲି ଯେ ଅଧା ଲୋକ୍ ବରି ପକଉଛନ୍। ତାକର୍ ବରି କେନ୍ତା ହେବା ଯେ ଉପର୍ ବାଲାକେ ଜଣା, କାଁ ଲାଗି ବାଦଲ କରୁଥିଲା। ଆଉ ସବୁ ଗଛେ ଖାଲି ଫୁଲ୍ ଭର୍ତ୍ତି ହେଇକି ରହିଛେ, ଆମ୍ବ ବି କେତେଟା ଆସିଛେ ଦେଖୁନ୍। ତାପରେ ଇଟା ତଲକେ ପଲେଇ ଆସ୍ଲି, ଦେଖିଲି ଘରେ ଅଛେ ଛୋଟ୍ ଛୋଟ୍ ଆଲୁ ଅଛେ ଆଉ କୁବି ଅଛେ। ଭାବଲି ସେଥିର୍ଲାଗି ବଢ଼ିଆ ଆଇଟମ୍ଟେ ବନାମି ବୋଲି। ଇଟା ଆଲୁ ଆର୍ କୁବିକେ ସିଝେଇଦେଲି। ସେଥିରେ ଆରାରୁଟ୍ ପାଉଡର୍ 2 ଚାମଚ, 1 ଚାମଚ ବେସନ୍, ନୁନ୍, ହଲ୍ଦି ଆରୁ ବଟା ମସଲା ଟିକେ, ଏଟା ମିର୍ଚା। ବଟା ମସଲା ସିଓର ଦେବେ, ନାହେଲେ ଭଲ୍ ନାଇଁ ହୁଏ, ବହୁତ୍ ଟେଷ୍ଟ ଆଏସି। ତାପରେ ସବୁଟାକେ ମିକ୍ସ କରିଦେଲି, ମିକ୍ସ କରିଦେଇକରି ଚଟକି ଦେଲି। ତାପରେ ଗୋଲ୍ ଗୋଲ୍ ବରା କରିକି ତାୱାରେ ଦେଇଦେଲି। ବହୁତ୍ ବଢ଼ିଆ କ୍ରିସ୍ପି ଭଜା ହେଇଗଲା। ଆମର୍ ବାବୁ ଏଟାକେ ବହୁତ୍ ପସନ୍ଦ କରବା। ଦେଖୁନ୍, ବହୁତ୍ ବଢ଼ିଆ ହେଇଛେ। ମୋର୍ ଭିଡ଼ିଓ ଭଲ୍ ଲାଗୁଥିଲେ ଆପଣମାନେ ଲାଇକ୍ ଆର୍ ସବସ୍କ୍ରାଇବ୍ କରିଦେବେ।